ສະບາຍດີຈ້າ ສະບາຍດີພີ່ນ້ອງ ສະບາຍດີສຸຂຸສຸຄົນນະຄະ ສະຫວັດດີຕອນ 16 ນາລິການະຈ້າ. ຍັງຢູ່ທີ່ນາເຈດອກໄມ້ສອງມື້ແລ້ວ ກຳມະລາ ມາວັນເສົາພາກັນມາແບບຫົວຫຍຸ້ງຫົວຫຍອງເລີຍເດ້. ມາກິນໝູພີ່ນ້ອງ ໝູກໍແຊບໆ ກິນໝູຈົນໜ້າໄຂ່ໜ້າແຫຼ ກ້ອງກໍຈົນວ່າດຳແຫຼເນາະ. ບັດຊິເມືອກໍຕ້ອງມີແນວຕິດມືຕິດຕີນເມືອຄືເກົ່າຄືເດີມນະຈ້າ ຕ້ອງມີອາຫານເມືອໃຫ້ລູກເພິ່ນ. ບໍ່ ກູຢາກໄດ້ກ້ວຍສຸກຂຽວ ກໍບໍ່ປູກກ້ວຍນີ້ນະ ຫາກຕົ້ນມັນງາມເລີຍເນາະ ຕົ້ນສີມ່ວງງາມອີ່ຫຼີ ຕົ້ນງາມໃບງາມ. ຕົ້ນນັ້ນມັນສີມ່ວງໆ ເຕ້ຍໆ ງາມປູກ ຕົ້ນມັນສີມ່ວງໆ ງາມໆ ພີ່ນ້ອງ ກ້ວຍນະ ກ້ວຍໄຂ່ອັນນີ້ນະ ຕົ້ນງາມເນາະ. ແມ່ນ ຕົ້ນງາມອັນນີ້ພີ່ນ້ອງ ຫັ້ນເດ້. ຍາກນຳເຄືອໝາກຖົ່ວມັນໄດ້ສາມປີຊະບໍ່? ມັນກຳລັງເປັນໝາກ ຖົ່ວປີວະນີ້ນະ ຖົ່ວກຳລັງເປັນໝາກພີ່ນ້ອງ. ກ່ຽວຫຍ້າອ່ອນໄປໃຫ້ລູກສາວຈ້າ. ສະຫວັດດີຮາ ພີ່ນ້ອງ ປັດສະອ່ອນນັ້ນເດ້ເຮີ້ຍ ເນາະ ມັນອ່ອນ ງົວມັກມັກໄດ້ຫຍ້ານີ້ນະເຮີ້ຍ. ເປັນຫຍ້າທີ່ງົວມັກໄດ້ຫຍ້ານີ້ນະ ຕົ້ນເຕ້ຍໆ ເນາະເຮີ້ຍ ງາມເນາະ. ນີ້ພີ່ນ້ອງ ກ້ວຍຫັ້ນນະ ເປັນກ້ວຍໄຂ່ ຕົ້ນມັນເຕ້ຍໆ ສີມ່ວງງາມ ຫັ້ນເດ້ ປູກໃນຄັນນາເພິ່ນນະ. ໂອ້ ມື້ວານໄດ້ລະໜໍ່ໜຶ່ງ ບໍ່ຮູ້ມັນຊິຕິດບໍ່ຕິດ. ມຶງຂຸດຮອດບໍ່ຮອດອີ່ນີ້ຊ້ຳ ມຶງຕັດເຄິ່ງມັນ ກູຢ້ານບໍ່ຕິດ. ມັນງາມ ມັນໃສ່ຂີ້ໝູ ມັນງາມ. ຕົ້ນມັນຊະບໍ່ງາມເນາະ ແລະຈັ່ງວ່າກົວ ໂຕມຶງເອົາເມືອມາວາງ ຢ້ານບໍ່ຕິດ ມັນບໍ່ມີຮອດຮາກ ມັນສັບເຄິ່ງຫົວມັນ ຢ້ານບໍ່ຕິດ ຂຸດບໍ່ຮອດກົ້ນຮອດຮາກມັນອີ່ຫຼີຫັ້ນນະ. ງົວມັກເດີຫຍ້າອັນນີ້ນະພີ່ນ້ອງ ມັນເປັນຫຍ້າ ມັນເປັນຫຍ້າທີ່ງົວມັກອັນນີ້ ຊາແຕ່ເກົ່າ ແມ່ນ ໃຫ້ມັນກິນ ແຕ່ຊິຂຽວອວບໆ ເນາະ. ງົວມັກຫຍ້າແບບນີ້ນະ ເຂົາເອີ້ນຫຍ້າຫຍັງ ຂະໜາດມີດອກແກ່ໆ ຍັງກິນ ມັນມັກ. ເຫັນລູກກິນ ເຫັນລູກມັກແລ້ວກະສະອອນ ບໍ່ໄດ້ໄປລ້ຽງ ສັກກ່ຽວໃຫ້ມັນ ເດ້ ກ່ຽວແລ້ວສອບໜຶ່ງ ສອບໜຶ່ງແລ້ວເຊົ້ານີ້ ເຕັມແລ້ວ ເຕັມແລ້ວ ເຊົ້ານີ້ກ່ຽວໄວ້ສອບໜຶ່ງພີ່ນ້ອງ ເຫຼືອອີກສອບ. ຫົວເດັກກະຫຍ້າຫອມ ເຈົ້າເດັກກິນແລ້ວ. ມັນກໍຢາກໃຫ້ກ່ຽວອອກຄືວ່າແຫຼະ ມັນຫົກເຮີ້ຍ. ເຄືອໝາກຖົ່ວປີ ພໍເຮັດເປັນໝາກກະດຸກກະເດຢູ່. ງາມເດີຕົ້ນກ້ວຍເນາະ ຕົ້ນມັນນ້ອຍ ນ້ອຍໆ ໃບໃຫຍ່ໆ. ອັນນີ້ມັນກໍຊິແຊບ ໃບມັນໃສ່ຫໍ່ນີ້ໄດ້ຢູ່ເຮີ້ຍ. ແລ້ວກໍມີປີກອອກ ກ່ຽວຈຳໆ ໂລດ. ມາສອງມື້ຕິດພີ່ນ້ອງ ມື້ນີ້ພາກັນມາກິນໝູ ແນວກໍໄປແຕ່ຖຽງພຸ້ນນະ ໄປເຫັນວິວຕົ້ນ ຊື້ເລກໝູເດີພີ່ນ້ອງ ຊື້ເລກໝູບໍ່? 74787 074787 ທີ່ເຈົ້າທາງເອີຍ ປູ່ຍ່າເອີຍ ເລກລາວບໍ່? ເລກລາວພຸ້ນແຫຼະເນາະ ເລກກໍໄດ້ອອກຢູ່ສູງ ເລກນະຈະແມ່ນຈັກເທື່ອອອກພີ່ນ້ອງເອີຍ ເນາະ ແມ່ນ ຮານອຍ ອັນ ສາມສີ່ລອບ ເລກລາວອີກ ຊື້ເລກລາວແລ້ວຈະເລກໝູຈ້າ. 87 ບໍ່ ໄດ້ຖົງອີ່ຫຍັງ? ໂອ້ ເພິ່ນຫອບຫຍັງມາ ກິນໝູຍັງອີ່ມຢູ່ນະ ຕື່ນມາຍັງອີ່ມຢູ່ ກິນໝູພີ່ນ້ອງ ຫາກແຊບເລີຍ ຍ່າງໝູແກງໜໍ່ໄມ້ ບັນຍາກາດບ້ານເຮົາຈ້ານີ້ 4 ໂມງແລ້ວກໍບັດເມືອກໍກ່ຽວຫຍ້າຕິດຕົນຕິດໂຕ ເມືອໃຫ້ລູກໃຫ້ເຕົ້າ ອ່ອນງາມດີຫຍ້ານະ ມາກໍບໍ່ອີ່ມແຕ່ແມ່. ຊ້ຳນີ້ກໍເຕັມກະສອບແລ້ວ ມາຮອດນີ້ກໍໄດ້. ຂຶ້ນແນ່ນອນ ບໍ່ພໍເຮັດໄຂ່ບໍ່ອ້າຍ? ໂອ້ຍ ຝົນຕົກກະດອກກະເດຍ ເຮັດນາແຫຼອອກບໍ່? ເຮັດນາແຫຼນາມອງ ຫາກໄດ້ຝົນຕົກກະດອກກະເດຍ. ເຮັດຈຳມາປີນະ ກູນະ ຄິດເຫັນແຕ່ໝ່ອງເຮົາໄປຫາເຫັດລະໂງກປ່າທາງຊູນັ້ນນະ. ມັນອອກກ່ອນຫຍັງວະ ມັນຝົນຕົກມັນເປື່ອຍເຮີ້ຍ ໃຫ້ມັນແຫ້ງ ໃຫ້ຝົນເຊົາຕົກນີ້ ຊ້ຳຊິຫາເຫັດນະ ຝົນດີປານນີ້ນະ ຊິເອົາເຫັດຫຍັງ? ສຸດໆ ເລີຍ ນີ້ແຫຼະ ມັນຊິມີອອກເນາະ. ແມ່ນ ຝົນດີປານນີ້ ດິນຊຸ່ມປານນີ້ ເຫັດນະ ຊ້ຳຊິຫາ ຊ້ຳຊິເກັບ ຊ້ຳຊິເອົາ. ກຳລັງສີນາງເຂົ້າກໍບໍ່ມາ ພີ່ນ້ອງເອີຍ ຊວນຢູ່ໃດ ເຂົາບໍ່ໄດ້ມາ ໄປທາງອື່ນ ຈັກໄປກິນທາງອື່ນ ໄປນຳເຂົາສາວສີ ນາງສີບໍ່? ສ່ວນມາກນາງເຖົ້າແຕ່ເທື່ອກໍບໍ່ໄດ້ໄປທາງນັ້ນ. ຈັກມັນອອກແຕ່ເຮືອນຫຼືບໍ່? ຈັກ. ໄປ ໄປ ກະສອບກໍນ້ອຍແທ້ນ້ອຍວ່າ ຕົ້ນກ້ວຍນະ ເອົາໜໍ່ນ້ອຍໆ ຈັກວ່າຕິດກໍບໍ່ຈັກເລີຍ ໜໍ່ມັນຂຶ້ນເຕັມ. ຊິເອົາຈັກໜໍ່ໜຶ່ງ. ພໍບໍ່? ຊິເອົານີ້ ຊິຈອບໜໍ່ກ້ວຍນີ້. ອັນນີ້ຄືຊິແມ່ນກ້ວຍ ຄົນແນວໄຮ່ຄັນນາເຫັນເນາະ ມັນຊຸ່ມເນາະ ມັນນ້ຳສອງຝັ່ງ ມັນລົດງາມຕິກ້ວຍ. ອໍ ອັນເດັດໜໍ່ນ້ອຍມັນນະ ສຳລາບຢູ່ເຮີ້ຍ ງາມໆ. ປ້າ ຕົ້ນມັນຫັ້ນນະ ມັນອອກຄັກເນາະ. ກໍຂຸດໃຫ້ມັນວິດ ອັນນີ້ມັນແລ້ວ ພໍດີໜໍ່ນ້ອຍໆ ໃນມືນະ ແຕ່ຊະໜໍ່ໃຫຍ່ ກໍໃຫ້ມັນວິດຮາກ ມັນວິດເຫງົາມັນເລີຍເຮີ້ຍ. ມື້ວານມຶງຕັດກົ້ນມັນກະດອກ ໜໍ່ມັນແຍກອອກມາຢູ່. ກ້ວຍໄຂ່ພີ່ນ້ອງ ແຊບນະ. ໃບມັນກະຫໍ່ນັ້ນຫໍ່ນີ້ໄດ້ຢູ່ບໍ່ເຮີ້ຍ? ຈັກມັນໃຫ້ບໍ່ໃຫ້ ມັນກໍຢາກໄດ້. ລຶດ ນີ້ ຕ້ອງຂຶ້ນເບິດຮາກແລ້ວນີ້. ມັນຊິເຮັດຈັ່ງໃດ ກູເອົາໄປເລີຍ. ເຫັນເດ້ ກົ້ນແລບແຮງເນາະ. ນີ້ ຕົວນີ້ ນີ້ ມື້ວານນະເພິ່ນສັບເຄິ່ງໜຶ່ງ. ໄປ ແຕ່ລະມື້ເຮົາກໍມາຂົນເອົາຂອງນາເຈ້ດອກໄມ້ນະພີ່ນ້ອງ ນາສ່ຽວ. ມັນບໍ່ຮ້າຍດອກ ບໍ່ຮ້າຍດອກ ຂອງມັນບໍ່ໄດ້ອຶດ. ຂົນເອົາເຮີ້ຍ ຊື້ໝູໃຫ້ເພິ່ນກິນເລີຍ. ມື້ແລງເຮົາຊື້ໝູຕໍ່. ຊິຊື້ໝູລະ 10 ບາດ 20 ບາດ. ເຂັນຫອຍ ເຂັນຫຍ້າ ເຂັນຫຍ້າໃຫ້ອຳມາລາພີ່ນ້ອງ. ໄດ້ຫຍ້າສອງສອບມາໃຫ້ລູກເພິ່ນ. ອັນນີ້ສ່ວນນີ້ຊິເປັນກະສອບຫອຍຂ້ອຍ ຊາວເມືອປ່ອຍ ຊາວເມືອລ້ຽງ ໄດ້ຫອຍກະສອບໜຶ່ງຈ້າ. ຜູ້ ມັດ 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 ມາແຕ່ລະເທື່ອກໍມີແນວຕິດຕີນຕິດມືເມືອໄດ້ພີ່ນ້ອງ. ໄດ້ຫຍ້າເມືອໃຫ້ລູກ ແລ້ວກໍໄດ້ໜໍ່ກ້ວຍ ຕາຍ. ເຮີ້ຍ ແລ້ວກໍນາງກໍມັກປູກ ຕ່າງຄົນຕ່າງມັກປູກ ແລ້ວກໍ ກະສອບຫອຍ ກູຊິຮອດເຮືອນມຶງຢູ່ບໍ່ວະ? ໄປຖ່າຍຢູ່ເຮືອນມຶງ ກະສອບມັນແຕກ ຮອດຢູ່ດອກມຶງ. ກູໃນກະສອບແຕກ. ໄປແລ້ວ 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 ໄປແລ້ວ. ໂອ້ ໄປໄວໆ ໄດ້ຍິນສຽງແມ່ກໍຮ້ອງໂອ້ແລ້ວ ລູກກໍໄດ້ ມັນຢາກກິນຫຍ້າ. ຢູ່ໃສເຮີ້ຍ? ສອບເງິນ ສອບເງິນ ສອບທອງ. ໂອ້ ສຽງມັນສະໜັ່ນຢູ່ພຸ້ນພີ່ນ້ອງ. ປ່ອຍ ໂອ້ ປາ ເຖິງບ້ານເຖິງຊ່ອງເຮົາແລ້ວ ຊິໄດ້ເມືອ ຂ້ອຍກໍໄດ້ຄ່ຳມື້ອື່ນ. ອື່ນບໍ່ໄດ້ມາດອກ ມື້ອື່ນຊິຖ່າຍເຂົາມາສົ່ງຕູ້ ຕູ້ໃສ່ຖ້ວຍ. ທີແລກວ່າສັ່ງວົງ ວົງບໍ່ເຮັດ ເພິ່ນວ່າອີກເຈົ້າໜຶ່ງເຮັດ ກໍເຮັດ ເຂົາຊິມາສົ່ງມື້ອື່ນ. ຕູ້ໃສ່ຖ້ວຍ ຕູ້ແບບໃສ່ຖ້ວຍເປັນກະຈົກສູງເດ້ ແບບຕູ້ໃຫຍ່ນີ້. ແຕ່ວ່າໃນບ້ານດຽວກັນມັນບໍ່? ຮະ? ຄົນລະບ້ານ. ບ້ານມັນນັ້ນແຫຼະ ຫາກບໍ່ແມ່ນ ຖ້າບໍ່ແມ່ນອ້າຍມັນເຮັດ ອ້າຍມັນບໍ່ຮັບເຮັດ. ນີ້ແຫຼະຄົນມີລູກພີ່ນ້ອງເອີຍ ມາກໍຕ້ອງໃຫ້ອາຫານລູກກ່ອນຈ້າ. ມື້ນີ້ບໍ່ໄດ້ປ່ອຍມັນບໍ? ມື້ເຊົ້າໄດ້ໃຫ້ຫຍ້າມັນແຫຼະ. ປ່ອຍມັນກະແຊະ ຈະມັນຊິໄປກິນໃນໃສໝາດນີ້ແຫຼະ ເພາະເຮົາກ່ຽວຫຍ້າໃຫ້ມັນຢູ່ແລ້ວ. ລູກສາວນາງສອງສາວ ສອບເງິນສອບທອງ. ຜັກຂີ້ເຫຼັກງາມງາມ ຂຽວມັນຊຸ່ມຢູ່. ມາຈົກກິນຫຍ້າເລີຍຈ້າ ຄືຊິຫິວແຮງນີ້ ຂາຍດອກຫຍ້າອ່ອນ. ຂາຍດອກຫຍ້າອ່ອນວະ. ກູເປັນຄູ່ເປັນຊູນີ້ ທຸກນະຊູນີ້ ກຳລັງງາມ ມັນກຳລັງເປັນແມ່ຫົວສາວ. ບໍ່ໃຫ້ເລກ ບໍ່ບອກເລກເທື່ອ. ປີໜ້ານີ້ ອັນນີ້ເດ້ນີ້ ປີໜ້າໄດ້ລູກເດ້ນີ້ ມັນໃຫຍ່ເລີຍ ປີໜ້າຕິດເຊີງເດ້ນີ້. ຢ່າຍາດກັນ ຢ່າຍາດກັນ ພີ່ມານີ້ ພີ່ ໂອເຄຄ່ະພີ່ນ້ອງຈ໋າ ຊິຝາກບັນຍາກາດສ່ຳນີ້ລະ ຂ້ອຍກໍຊິໄດ້ເມືອລະຈ້າພີ່ນ້ອງຈ໋າ. ມື້ຮືຍັງພໍ້ກັນ ມື້ຮືຍັງຊິມາ ມື້ເຂົາເຈົ້າຊິມາສົ່ງຕູ້ ອື່ນຊິຊຳຕົ້ນໄມ້ເຮັດວຽກໃນເຮືອນມື້ອື່ນ.